རྒྱ་གར་ཨ་མའི་ཐོར་ཅོག་ལ་དྭགས་ཨིན། འཛམ་གླིང་མཛེས་པའི་མཛེས་རྒྱན་ལ་དྭགས་ཨིན། ཆུ་ཀླུང་གཙང་མའི་ས་ཆ་ལ་དྭགས་ཨིན། དེ་ཀུན་སྲུང་སྐྱོབ་རྩ་ཁྲིམས་དྲུག་པའི་བཅད། རིག་གཞུང་ཕྱུག་པོའི་བང་མཛོད་ལ་དྭགས་ཨིན། མི་རིགས་མཐུན་སྒྲིལ་དཔེ་བཟང་ལ་དྭགས་ཨིན། ཁོར་ཡུག་གཙང་མ་ཡོད་ས་ལ་དྭགས་ཨིན། དེ་ཀུན་སྲུང་སྐྱོབ་རྩ་ཁྲིམས་དྲུག་པའི་བཅད། ཆོས་ལུགས་མཐུན་སྒྲིལ་ཡོད་ས་ལ་དྭགས་ཨིན། དགའ་སྡིག་ཕུན་སུམ་ཡོད་ས་ལ་དྭགས་ཨིན། གཏེར་རྒྱུ་མང་པོ་ཡོད་ས་ལ་དྭགས་ཨིན། དེ་ཀུན་སྲུང་སྐྱོབ་རྩ་ཁྲིམས་དྲུག་པའི་བཅད། རང་སྐྱོང་ལྷན་ཚོགས་ཡོད་ས་ལ་དྭགས་ཨིན། པན་ཆ་བརྟན་པོ་ཡོད་ས་ལ་དྭགས་ཨིན། སྲོལ་རྒྱུན་བདེ་མོ་ཡོད་ས་ལ་དྭགས་ཨིན། དེ་ཀུན་སྲུང་སྐྱོབ་རྩ་ཁྲིམས་དྲུག་པའི་བཅད། དེ་ཀུན་སྲུང་སྐྱོབ་རྩ་ཁྲིམས་དྲུག་པའི་བཅད། ལ་དྭགས་སི་མི་མང་ཚང་མ་ལ་ཇུ་ལེ་ས་ལམ་བཀྲ་ཤིས་བདེ་ལེགས། འདི་ལན་ང་འཇིགས་མེད་དཔལ་འབྱོར་ཉེ་ཞ་རའི་མདུན་ལ་དེ་རིང་སྤེ་ར་ཁག་ཅན་ཞིག་ཁུར་ཏེ་མཇལ་ཏེ་ཨིན། ཀ་ཟུག་2019འི་ཨ་ག་སི་ཟླའི་ནང་གུ་ག་དེ་ནེ་BJP་གཞུང་ངི་ལ་དྭགས་སི་རྨི་ལམ་ཆེན་མོ་ཞིག་ལ་དྭགས་ལ་དབུས་གཞུང་མངའ་སྡེ་ཚད་སལ་ཏེ་སྟིང་པོ་ནེ་བུད་ཁན་ནི་ཞག་ཁ་ཅིག་གི་ནང་ང་དེ་ནེ་རྒྱ་གར་རི་རྩ་ཁྲིམས་སི་ལེའུ་དྲུག་པ་ཡང་ན་སིགས་ཤེ་ཌུལ་ལི་ཀ་ལ་དྭགས་སི་མི་མང་སི་ནང་གུ་ག་སྤེ་ར་ནང་གྲོས་བསྡུར་མང་པོ་ཞིག་ཆེན་ཞིག་བཏང་ཡོངས་ཏེ་ནོག། སོང་པ་གཞན་དང་ཉེ་ཞའི་རྣ་ལམ་མ་ཚོར་ཏེ་ཡོད་འགྲོ། སྤྱན་ལམ་མ་གཟིགས་ཏེ་ཡོད་འགྲོ། དེ་ནེ་དག་སང་དེ་ནེ་ལ་དྭགས་སི་མི་མང་མང་པོ་ཞིག་གི་ནང་གུ་སིགས་ཤེ་ཌུལ་ཡང་ན་རྩ་ཁྲིམས་སི་ལེའུ་དྲུག་པ་ནང་འབྲེལ་ཏེ་ཐེ་ཚོམ་མང་པོ་ཞིག་དག་ས་མི་མང་སི་ནང་གུ་ཡོད་དེ་ནོག། དེ་རིང་ངའི་བརྩོན་འགྲུས་འི་རྩ་ཁྲིམས་སི་ལེའུ་དྲུག་པ་བོ་ཅི་ནོག། ཀ་ཟུག་ག་བྱུང་ཀྱག། ལ་དྭགས་ལ་ཀ་ཟུག་ག་ཕན་ཅེས་ཨིན་ནོག། དེ་སྐོར་ལ་དེ་ནེ་རྒྱུ་མཚན་ནང་མཉམ་པོ་ཚད་མ་ནང་མཉམ་པོ་དེ་ན་ཙོགས་ལ་ཁུངས་ལ་ཐུགས་ཏེ་ཡང་ན་ལོ་ཇིག་རི་ཟན་ནང་པྲུཕ་ནང་མཉམ་པོ་ངས་ཉེ་ཞ་གུན་ན་ཞུ་ཅེས་སི་བརྩོན་འགྲུས་ཅོ་ཨིན། དེ་རིང་འི་རྩ་ཁྲིམས་སི་ལེའུ་དྲུག་པའི་ཀ་བི་ཌི་ཡོ་ཅོ་དགོས་ཤེས་སི་རྒྱུ་མཚན་ཡ་ཁག་ཅན་ཅི་ཡ་ཚོར་ཞུ་ན། འི་གཞན་དང་ང་རྩ་ཁྲིམས་སི་ལེའུ་དྲུག་པའི་ཀ་མཁས་པ་ཞིག་མན་པ་ཨིན་ན་ཡང་དང་པོ་ད་ང་ལ་དྭགས་པ་ཞིག་ཨིན། དེ་ནེ་གཉིས་པ་ལ་དྭགས་སི་ཆོས་ལུགས་སྐད་ཡི་གེ་ལམ་ལུགས་སྲོལ་ཚང་མ་སྲུང་སྐྱོབ་ཅོ་དགོས་ཤེས་སི་ཁག་ཁུར་ཞིག་ངའང་ཡོད་དེ་ནོག། དེ་ནེ་གསུམ་པ་ཁྱེར་ཏེ་ནང་དེ་ནེ་ལ་དྭགས་སི་མི་མང་མང་པོ་ཞིག་གི་ནང་དེ་ནེ་རྣམ་རྟོག་ད་རུང་ཡང་རྣམ་རྟོག་ནང་ཐེ་ཚོམ་མང་པོ་ཞིག་ལངས་ཏེ་འདུག། ཡང་ཉེ་ཞ་གུན་ལ་ཐུགས་རྒྱུས་ཡོད་ཁན་ནང་བཞིན་ང་སློབ་ཕྲུག་ཚོགས་པའི་ཁྲི་པའི་ཚུལ་ལ་འི་སིགས་ཤེ་ཌུལ་ཡོད་སའི་གནས་ས་ཡང་ན་བོ་ཌོ་ལེན་ཙོགས་སི་གནས་ས་གུན་ནང་ཆ་ཅེས་སི་སྐབས་ཐོབ། དེ་རུ་ཅི་ཡོད་གང་ཡོད་ང་རང་ཧ་གོ་ཁན་ཉེ་ཞ་གུན་ལ་ངས་ཞུ་དགོས་ཤེས་ཁག་ཅན་ཚོར་ར་རག། དེ་བོ་སོང་པ་མི་མང་མང་པོ་ཞིག་གིས་ཉེ་རང་བོ་ཌོ་ལེན་ཙོགས་སི་གནས་ས་སོང་སྟེ་ཨིན་ནོག། འི་བོའི་ཐོག་པའི་ཀ་ཉེ་རིའི་བསམ་འཆར་ཅི་ཨིན་མངོན་བཅུག་མོལ་ལ་རག་པིན། དེ་ནེ་དེ་རིང་དེ་ཕི་ཡ་ཉེ་ཞའི་མདུན་ལ་ང་མཇལ་ཏེ་ཨིན། དང་པོ་ད་དེ་ནེ་འི་རྒྱ་གར་རི་རྩ་ཁྲིམས་སི་ལེའུ་དྲུག་པ་ཀ་ཟུག་ག་བྱུང་ཀྱག། དེ་ནེ་དེ་ལོ་རྒྱུས་པོ་བཤད་དགོས་ཤེས་ཁག་ཅན་ཚོར་ར་རག། སོང་པ་སང་དེ་ནེ་རྒྱ་གར་རི་བྱང་ཤར་ཕྱོགས་ན་ཡང་ན་ནོརཐ་ཨིསྟ་རི་ཇན་ཕྱོགས་ན་དེ་ནེ་ས་སྐྱེས་མི་རིགས་སི་མི་མང་མ་མང་པོ་ཞིག་བཞུགས་ཏེ་ཡོད་དེ་ནོག། དེ་ནེ་དེ་མ་ཚད་པའི་འི་བྱང་ཤར་ཕྱོགས་ན་དེ་ནེ་ང་ཏང་གཏེར་རི་དེ་ནེ་ཕུན་སུམ་ཚོགས་པ་ཞིག་ཡོད་དེ་ནོག། སོང་པ་ནམ་རྒྱ་གར་བོ་ཁྱེར་ཏེ་ན་དེ་ནེ་ཨིན་ཇི་མངའ་འོག་ག་ཡོད་དུས་དེ་ནེ་ཨིན་ཇི་གུན་ནེ་ཁོང་རང་གུན་ནེ་ཚོང་སྐྱོབ་ཅེས་སི་ཕི་ཡ་ཁོང་རང་གུན་ནེ་ཚོང་རྒྱ་གར་རི་ཡང་ཚོང་པ་གུན་ནི་ཀ་ནེ་སྐྱོབ་ཅེས་སི་ཕི་ཡ་དེ་ནེ་འི་བྱང་ཤར་རི་ནང་གུ་བ་ཡོད་ཁན་ནི་མི་རིགས་ཁོང་ལམ་ལུགས་སྲོལ་ནང་ཁོང་ས་ཀྱད་གུན་ཕི་ལོག་གི་མི་གུན་ནི་ཀ་ནེ་ཡང་ན་རྒྱ་གར་རི་ཡང་ཡུལ་ཁག་གུན་ནི་ཀ་ནེ་སྐྱོབ་ཅེས་སི་ཕི་ཡ་དེ་ནེ་གོ་མ་རང་ཁོང་ངི་ཨིན་ནར་ལའིན་རེ་གུ་ལེ་ཤན་ཞུས་ཏེ་ས་ན་1873མི་ནང་ཁོང་ངི་ཁྱོང་ང་མཛད་ཀྱག། དེ་སྟིང་པོ་ནེ་དེ་ནེ་Government of India Act མ་མང་པོ་ཞིག་དེ་ནེ་དེ་སྟིང་པོ་ནེ་ཡོངས་ཀྱག། དཔེར་ན་1919འི་ནང་གུ་བ་ཅིག། དེ་ན་ཙོགས་ལ་1932འི་ནང་གུ་བ་ཅིག་ཅིག་ཡོངས་ཀྱག། དེ་ནེ་ནམ་དེ་ནེ་རྒྱ་གར་དེ་ནེ་ཨིན་ཇི་མངའ་འོག་ནེ་ཐར་ཏེ་རྒྱ་གར་ར་རང་དབང་ཐོབ་སྟེ་སྟིང་པོ་ནེ་དེ་ནེ་ས་ན་1949འི་ནང་གུ་བ་དེ་ནེ་རྒྱ་གར་རི་རྩ་ཁྲིམས་སི་ནང་གུ་བ་རྩ་ཁྲིམས་སི་ལེའུ་དྲུག་པ་ཞུས་ཏེ་དེ་ནེ་རྒྱ་གར་རི་རྩ་ཁྲིམས་སི་དེ་ནེ་ཨང་གྲངས་244པའི་ནང་སབ་ཀློས་2འི་ནང་གུ་བ་ཆུད་ཀྱག། དེ་ནེ་འི་དེ་ནེ་རྒྱ་གར་རི་རྩ་ཁྲིམས་སི་ལེའུ་དྲུག་པའི་ནང་གུ་བ་ཁོང་རང་ངི་ལམ་ལུགས་སྲོལ་ས་ཀྱད་དེ་ན་མི་རིགས་གུན་ཀ་ཟུག་ག་སྐྱོབ་ཅེས་སི་ཁོང་རང་ངི་ཚུར་ལ་ ཁོང་རང་ངི་བབས་ན་བསྟུན་ཏེ་ཏེ་ནེ་སྲུལ་ཅེས་སི་ཏེ་ནེ་རང་དབང་བོ་ཁོང་ང་སལ་ཏེ་ཡོད་དེ་ནོག། ཏེ་ནེ་དག་ས་རྒྱ་གར་རི་ནང་གུ་བ་ཏེ་ནེ་རྩ་ཁྲིམས་སི་ལེའུ་དྲུག་པ་ཡོད་སའི་ན་ས་ཏེ་ནེ་བྱང་ཤར་ཕྱོགས་ན་ཇ་ག་10་བ་ཡོད་དེ་ནོག། ཀ་བོ་ང་ཏང་རྒྱལ་ཁབ་བཞི་ནང་གུ་ཡོད་དེ་ནོག། སྤེར་ན་ཨ་སམ། ཨ་སམ་མི་ནང་གུ་བ་གསུམ་ཡོད་དེ་ནོག། ཏེ་ན་ཙོགས་ལ་མེ་ག་ལ་ཡ། མེ་ག་ལ་ཡའི་ནང་གུ་བ་གསུམ་ཡོད་དེ་ནོག། ཏེ་ན་ཙོགས་ལ་མི་ཛོ་རམ། མི་ཛོ་རམ་མི་ནང་གུ་བ་གསུམ་ཡོད་དེ་ནོག། ཏེ་ན་ཙོགས་ལ་ཏི་རི་པུ་ར། ཏི་རི་པུ་རའི་ནང་གུ་བ་གཅིག་གཅིག་ཡོད་དེ་ནོག། ཏེ་ནེ་འི་ཡུལ་ཁག་གི་ནང་གུ་ག་ཏེ་ནེ་འི་སིགས་ཤེ་ཌུལ་ཡང་ན་རྒྱ་གར་རི་རྩ་ཁྲིམས་སི་ལེའུ་དྲུག་པའི་ནང་གུ་ག་ཁོང་རང་ངི་མི་གུན་ལ་ཏེ་ནེ་ང་ཏང་ལེ་ཇིས་ལེ་ཊིབ་པ་ཝར་ཡང་ན་ཏེ་ན་ཙོགས་ལ་ཨེག་ཛི་ཀིའུ་ཊིབ་པ་ཝར། ཏེ་ན་ཙོགས་ལ་ཇུ་ཌི་ཤ་རི་པ་ཝར། ཀ་བོ་ང་ཏང་ཁྲིམས་བཟོའི་དབང་ཆ་ཅིག་ཞུན། ཏེ་ན་ཙོགས་ལ་འཛིན་སྐྱོང་དབང་ཆ་ཡོད་ཀྱག། ཏེ་ན་ཙོགས་ལ་ཁྲིམས་གུན་སྐྱོང་ཅེས་སི་དབང་ཆའང་ཏེ་ནེ་ང་ཏང་འི་སིགས་ཤེ་ཌུལ་ལི་ནང་གུ་སལ་ཏེ་ཡོད་དེ་ནོག། གཉིས་པ་རྩ་ཁྲིམས་སི་ལེའུ་དྲུག་པ་བོ་ལ་དྭགས་སི་ཕིའ་ཅིའ་དགོས་དོམ་ཨིན། ཏེ་ཀ་ངས་ཞུ་དགོས་ཤེས་ཁག་ཅན་ཚོར་ར་རག། ཀ་ཟུག་ག་སྔུན་ལ་རྩ་ཁྲིམས་སི་ལེའུ་དྲུག་པའི་ལོ་རྒྱུས་ཉེ་ཞ་གུན་ནི་དུན་ལ་བོརས། ཏེ་ན་ནང་ནང་བཞིན་ཏེ་ནེ་ང་ཏང་ལ་དྭགས་སི་བབས་ས་ཀྱད་དི་བབས་ན་བསྟུན་ཏེ་ལ་དྭགས་སི་ལམ་ལུགས་སྲོལ་སྐད་ཡི་གེ་རིག་གཞུང་ཚང་མ་སྲུང་སྐྱོབ་མཛད་ཅེས་སི་ཕིའ་ཏེ་ནེ་རྩ་ཁྲིམས་སི་ལེའུ་དྲུག་པའི་ཏེ་ནེ་ང་ཏང་དབང་ཆ་སལ་ལ་ནོག། མ་ཚད་པའི་རྒྱ་གར་རི་ཁྲིམས་པོ་འི་ཙམ་ལེགས་མོ་ནང་འི་ཙམ་ཐུན་མོ་ཞིག་ཡོད་དེ་ནོག་པ། ཀི་མི་རིགས་གཅིག་པོ་མན་པ་སེམས་ཅན་གུན་ནི་སྲུང་སྐྱོབ་བི་ཕིའང་ཏེ་ནེ་ང་ཏང་དེ་རིང་ཁྲིམས་སི་ནང་གུ་ག་སྤ་སྤེ་ཡོད་དེ་ནོག། ཀ་ཟུག་ག་ང་ཏང་ཚང་མ་ཐུགས་རྒྱུས་ཨིན་ནོག། བེང་གོལ་ཊའི་གརས་གུན་ནི་ཀོན་ཛར་ཝེ་ཤན་ནི་ཕིའ་ཁོང་ངི་སྲུང་སྐྱོབ་བི་ཕིའ་ཏེ་ནེ་ང་ཏང་ཁྲིམས་སི་ནང་བཞིན་ཏེ་ནེ་སྲུང་སྐྱོབ་སལ་ཏེ་ཡོད་དེ་ནོག། ཏེ་ནེ་ཅིའ་ཏེ་ནེ་ང་ཏང་ལ་དྭགས་པའི་མི་རིགས་ཀ་བོ་ཁེ་ཏེ་ན་མ་དཀོན་མོ་ཞིག་ཨིན། མ་གཞན་དང་མི་འདྲ་བ་ཞིག་ཨིན། ཀ་ལ་དྭགས་སི་མི་རིགས་པོ་ཁེ་ཏེ་ན་འབུམ་གསུམ་ཙམ་ཞིག་མ་ནེ་ང་ཏང་ལ་དྭགས་ལ་མེད། སོང་པ་འི་མི་རིགས་སི་ལམ་ལུགས་སྲོལ་གུན་འི་མི་རིགས་སི་ས་ཆ་འི་མི་རིགས་སི་ཏེ་ནེ་ཅི་ས་ནོར་གུ་ཐོག་པོ་ནེ་སྲུང་སྐྱོབ་མཛད་དགོས་ཤེས་པོ་ཏེ་ནེ་ང་ཏང་རྒྱ་གར་གཞུང་ང་ཁག་ཅན་ཨིན་ནོག་སམ་མ་རག། ཏེ་མན་ན་ཏེ་ནེ་ང་ཏང་ལ་དྭགས་སི་མི་རིགས་པོ་སྟོང་ཅེས་སི་ཚར་ཅེས་སི་འཇིགས་སྣང་ཡོད་དེ་ནོག། མ་ཚད་ཏེ་ནེ་ལ་དྭགས་འཛམ་བུ་གླིང་ནང་གུ་ག་ལམ་ལུགས་སྲོལ་ནང་ཆོས་ལུགས་མཐུན་འབྲེལ་ལས་ཏེ་ནེ་དཔེ་བཟང་པོ་ཞིག་ཡོད་དེ་ནོག། ཏེ་མན་པ་ཏེ་ནེ་ལ་དྭགས་སི་མི་རིགས་བྱམས་བརྩེ་བ་སྙིང་རྗེ་ནང་ལྡན་མཁན་སྤྱོད་པ་བཟང་པོའི་མི་རིགས་ཤིག། ཏེ་མ་ཚད་པའི་ཏེ་ནེ་འི་ང་ཏིའི་ལ་དྭགས་སི་ཁོར་ཡུག་གཙང་མ་བོ་ཏེ་ནེ་རྩ་ཁྲིམས་སི་ལེའུ་དྲུག་པ་བརྒྱུད་དེ་ཏེ་ནེ་སྲུང་སྐྱོབ་མཛད་ཉན་ཅེས་སི་ཏེ་ནེ་དབང་ཆ་ཡོད་དེ་ནོག། ཚང་མའི་ནང་ནེ་ཁག་ཅན་ངས་འི་བོ་སམ་མ་རག། ང་ཏི་ལ་དྭགས་སི་ནང་ང་ཏེ་ནེ་ཕི་ལོག་གི་མི་གུན་ཡོངས་ཏེ་ས་ཀྱད་གང་འགྲོ་ཆུ་ལུང་གུན་རྩོག་པོ་ཆ་འགྲོ། དམིགས་བསལ་ལས་ཏེ་ནེ་ང་ཏི་ལ་དྭགས་སི་མི་རིགས་པོ་སྟོང་ཅེས་སི་འཇིགས་སྣང་ཡོད་དེ་ནོག། ཀ་ཟུག་ག་ངས་བོ་ཌོ་ལེན་ནི་སྤེ་ར་བཞག་ན་ཏེ་ནེ་ང་ཏང་བོ་ཌོ་ལེན་གུན་ནི་ན་ས་ན་ 1960 ནང་ 70 བར་གུན་ནི་ན་ཁོང་ངི་ཏེ་ནེ་ས་སྐྱེས་མི་རིགས་སི་རིགས་གུན་ཁེ་ཏེ་ན་བརྒྱ་ཆ་བརྒྱའི་ནང་ནེ་ 70 ཙམ་ཞིག་ཡོད་པིན་ཞུ་རུག། ཏེ་ནེ་ཀ་ཏུས་པེ་ན་ཏེ་ནེ་ང་ཏང་ཁོང་ང་སིགས་ཤེ་ཌུལ་མེད་པིན། ད་རྩ་ཁྲིམས་སི་ལེའུ་དྲུག་པ་མེད་ཏུས་ཏེ་ནེ་ཁོང་ངི་ནང་ཁུག་ག་ཁོང་ངི་ས་ཆའི་ནང་ཁུག་ག་ཏེ་ནེ་ཕི་ལོགས་སི་མི་རིགས་མང་པོ་ཡོངས་ཏེ་ཏེ་ནེ་དག་ས་ཁོང་ངི་མི་རིགས་པོ་ཁེ་ཏེ་ན་བརྒྱ་ཆ་བརྒྱའི་ནང་ནེ་ 27 ཙམ་ཞིག་སོང་སྟེ་ཡོད་ཀྱག། སོང་པ་སང་ཏེ་ཀ་ནེ་ང་ཏང་ཏེ་ན་ཐུག་གྱུར་ཆ་ནོག། ཏེ་ནེ་ང་ཏང་སྲུང་སྐྱོབ་ཅིག་བརྟན་པོ་མེད་ན་རྩ་ཁྲིམས་སི་སྲུང་སྐྱོབ་ལེའུ་དྲུག་པ་ཙོགས་མེད་ན་ཏེ་ནེ་ང་ཏི་མི་རིགས་ཁོ་རང་བོ་ཁེ་ཏེ་ན་ང་ཏི་ན་སེ་ཀ་ནེ་སྟོང་ཤེས་སི་འཇིགས་སྣང་ཡོད་དེ་ནོག། དེ་རིང་ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་ལེའུ་དྲུག་པ་བོ་དགོས་ཤེས་ང་རང་གཅིག་པོའི་ཟེར་ཏེ་མན། དེ་རིང་ང་ཏང་ལ་དྭགས་སི་འཛོམས་ར་ཡོག་མའི་འཐུས་མི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཁོང་རང་ངི་ཏེ་ནེ་ཨ་ག་སི་ཏ་རིག་ 17 2019འི་ཞག་ག་ཏེ་ནེ་ National Commission for Scheduled Tribe ཀ་བོའི་ཏེ་ནེ་འགོ་ཁྲིད་མཛད་མཁན་ཨར་ཇུན་མུན་ཌ་སྐུ་མདུན་ཨིན། ཁོང་ང་སྙན་ཞུ་ཕུལ་ཏེ་ལ་དྭགས་ལ་སིགས་ཤེ་ཌུལ་ལི་ཚད་སལ་ལ་མཛད་ཟེར་ཏེ་ཞུས་ཏེ་འདུག། ཀ་བོའི་ནང་ཁུག་ལ་དྭགས་སི་མི་རིགས་ཡང་ན་ས་སྐྱེས་མི་རིགས་ང་ཏང་བརྒྱ་ཆ་བརྒྱའི་ནང་ནེ་ང་ཏང་ 98 ཙམ་ཞིག་ཡོད་ཞུ་རུག། ཏེ་ཕི་ཡ་ཏེ་ནེ་ལ་དྭགས་སི་ལམ་ལུགས་སྲོལ་ས་གཞི་ཁོར་ཡུག་ཅི་ཚང་མ་སྐྱོབ་ཅེས་སི་ཕི་ཡ་ཏེ་ནེ་ང་ཏང་རྒྱ་གར་རི་རྩ་ཁྲིམས་སི་ཨང་གྲངས་ 244 པའི་ནང་ཁུག་ག་སིགས་ཤེ་ཌུལ་ལི་ཚད་ནང་ཉམ་པོ་ཏེ་ནེ་ང་ཏང་སྲུང་སྐྱོབ་སལ་ལ་མཛད་ཞུས་ཏེ་འདུག། ཏེ་བོ་མ་ཚད་པའི་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་གཉིས་ཀ་ལེ་ནང་ཀར་གིལ་གཉིས་ཀའི་ཕྱག་རྟགས་སལ་ཏེ་ཀ་བོའི་ཀ་ང་ཏང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཡང་ཕྱག་རྟགས་ཡོད། ཁོང་ཚང་ཀའི་ཚབ་ཞུས་ཏེ་ཏེ་ནེ་ལ་དྭགས་སི་ཚབ་ཞུས་ཏེ་ ནང་བློན་ཨ་མིད་ཤཱ་སྐུ་མདུན་ལ་ཡང་ཞུ་བ་ཞིག་ཕུལ་ཏོག། ཏ་རིག་གི་29་ཨོག་ཊོ་བར་2019འི་ཞག། ཏེ་ནེ་ཏེ་ནང་ཁུག་གའང་ཏེ་ནེ་ཡང་སྐྱར་ཏེ་ནེ་ང་ཏང་ལ་དྭགས་ལ་སིགས་ཤེ་ཌུལ་ལི་འདོད་དོན་མཛད་དེ་འདུག་ཅུང་། ཏེ་མ་ཚད་པའང་ཏེ་ནེ་ང་ཏང་National Commission for Scheduled Tribe ཏེ་ནེ་དཔོན་པོ་ཨར་ཇུན་མུན་ཌ་ཇི་ཁོང་ངི་ང་ཏང་Ministry of Home Affairs ནང་ནང་བློན་ན་ཏེ་ནེ་ང་ཏང་རི་ཀོ་མེན་ཌེ་ཤན་སལ་ཏེ་ནོག། གནང་བ་སལ་ཏེ་ནོག། ལ་དྭགས་ལ་ཏེ་ནེ་སིགས་ཤེ་ཌུལ་ལི་རྩ་ཁྲིམས་སི་ལེའུ་དྲུག་པའི་དབང་ཆ་སལ་དགོས་ཤེས་འདུག་ཞུས་ཏེ། ཏེ་ན་ནང་ཙོགས་ལ་སློབ་ཕྲུག་ཀུན་ནའང་དགུན་གྲང་སྐྱིལ་ནེ་ཕར་ལ་ཏེ་ནེ་ལ་དྭགས་ལ་རྩ་ཁྲིམས་སི་ལེའུ་དྲུག་པ་ཐོབ་དགོས་ཤེས་སི་སྐོར་ལ་ཏེ་ནེ་འབད་བརྩོན་མཛད་དེ་ཡོངས་ཏེ་ནོག། ཏེ་ནེ་དག་ས་ཁེ་ཏེ་ན་ཏེ་ནེ་ལ་དྭགས་སི་དབུས་གཞུང་མངའ་སྡེ་འགོ་ཁྲིད་མཛད་མཁན་ཡ་ལ་དྭགས་སི་ལམ་སྟོན་པ་ཞུ་ནང་ཡ་ལ་དྭགས་སི་རྨི་ལམ་འགྲུབ་བཅུག་མཁན་སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་དབུ་མཛད་དེ་ཏེ་ནེ་ལ་དྭགས་སི་MP་ཟུར་པ་ཀ་ག་ཐུབ་བསྟན་ཚེ་དབང་སྐུ་མདུན་ཏེ་ན་ཙོགས་ལ་ཇམ་མུ་ཁ་ཆུལ་ལི་ཏེ་ནེ་དབུ་སྐྱོང་ཟུར་པ་ཏེ་ནེ་ང་ཏང་ཀ་ག་ངག་དབང་རིག་འཛིན་ཇོ་ར་ལེ་ཏེ་ན་ཙོགས་ལ་ཀ་ག་ཚེ་རིང་རྡོ་རྗེ་ལག་རོགས་ཁོང་སྐུ་མདུན་ནི་དབུ་ཁྲིད་དི་ནང་ཁུག་ག་དེ་རིང་ལ་དྭགས་སི་སྤྱི་ཚོགས་སི་ཆོས་སྲིད་ཨིན་འགྲོ་ཏེ་ནེ་ལ་དྭགས་སི་སློབ་ཕྲུག་གི་ཚོགས་པ་ཨིན་འགྲོ་ཏེ་ན་ཙོགས་ལ་སྒེར་རི་ཚོགས་པ་ཙམ་ཞིག་ལ་དྭགས་སི་ནང་བཞུགས་ཏེ་ཁོང་གུན་ནི་ལ་དྭགས་སི་མི་མང་སི་འདོད་དོན་སིགས་ཤེ་ཌུལ་བོ་གོ་བ་བོར་ར་མཛད་དེ་ཏེ་ནེ་ཆོས་སྲིད་གུན་ནི་དབུ་སྐྱོང་གུན་ཏེ་ན་ཙོགས་ལ་སློབ་ཕྲུག་ཚོགས་པ་ཚང་མ་ཏེ་ན་ཙོགས་ལ་གཞན་ཡང་སྒེར་རི་ཚོགས་པ་ཚང་མ་ཏེ་ནེ་མཉམ་པོ་ཁྲིད་ད་མཛད་དེ་ནོག། ཏེ་ནེ་ཁག་ཅན་ལ་དྭགས་སི་སྤེ་ར་བཞག་སྟེ་ང་ཏང་ལ་དྭགས་སི་ས་ཀྱད་ལ་དྭགས་སི་ལམ་ལུགས་སྲོལ་ལ་དྭགས་སི་ཁོར་ཡུག་ཏེ་ན་ཙོགས་ལ་ལ་དྭགས་སི་ཚོང་ནང་ལ་དྭགས་སི་པན་ཅ་ཡད་ཞུ་བ་ཙོགས་ལ་ཏེ་ནེ་ལ་དྭགས་སི་ཚེ་པེ་ཏེ་ལས་སྣ་གུན་ཀ་ཟུག་ག་འི་སིགས་ཤེ་ཌུལ་ལི་ནང་ཀོ་སྐྱོད་པ་ནོག། ཏེ་ནེ་དམིགས་བསལ་ལེ་ང་རང་བོ་ཌོ་ལེན་ཙོགས་སི་ན་ས་ཀ་བོའི་ནང་སིགས་ཤེ་ཌུལ་དག་ས་ཡོད་དེ་ནོག། ཏེ་ན་སི་སྤེ་ར་ལེན་ཏེ་ཏེ་ནེ་ངེ་ཞ་གུན་ནི་ཏེ་ནེ་ཐེ་ཚོམ་གུན་སེལ་ཅེས་སི་བརྩོན་འགྲུས་ཅོ་ཨིན། དང་པོ་ད་ས་ཀྱད་དི་ཐོག་པེ་ཀ་ང་ཏང་ཞུ་ན། ཏེ་ནེ་ཀ་ཟུག་2003འི་ནང་ཁུག་ག་ཨེ་མེན་མེན་ཊ་ཁྱོང་མཁན་ནང་བཞིན་ཀ་བོའི་ནང་ཏེ་ནེ་བོ་ཌོ་ལེན་ཁེ་ཏེ་ན་སིགས་ཤེ་ཌུལ་ཨེ་རི་ཡ་སི་ནང་ཁུག་ག་སིགས་ཤེ་ཌུལ་ལི་དབང་ཆ་ཁོང་ང་སལ་ཏེ་ཨིན་པིན། ཏེ་དབང་ཆའི་ནང་ཁུག་ག་ཏེ་ནེ་ས་ཀྱད་དི་ཐོག་པེ་ཀ་ཀ་ཀའུན་སིལ་ཡོད། ཏེ་ཀའུན་སིལ་ལ་ཏེ་ནེ་ཁྲིམས་ཅོ་ཅེས་སི་དབང་ཆ་ས་ཀྱད་ན་འབྲེལ་ཏེ་ཡ་ས་ཀྱད་ཅིག་སུ་ཞིག་ཡ་བཏང་ཅེས་ཨིན་ཡ་སུ་ཞིག་ཡ་ལིས་ལ་སལ་ཅེས་ཨིན། ཏེ་ཐོག་པེ་ཀ་ཏེ་ནེ་དབང་ཆ་གུན་ཏེ་ནེ་ང་ཏང་ཀའུན་སིལ་ལ་སལ་ཏེ་འདུག། མ་ཚད་པེ་ཏེ་ནེ་ང་ཏང་ས་སྐྱེས་མི་རིགས་ཊྲའི་བལ་ལི་མི་ཞིག་གི་ས་ཆ་བོ་ཁེ་ཏེ་ན་ཏེ་ནེ་ནོན་ཊྲའི་བལ་ཡང་ན་ས་སྐྱེས་མི་རིགས་མན་མཁན་ཞིག་ག་ཏེ་ནེ་བཙོང་ཆོག་ག་མི་ནུག། གལ་ཏེ་སྐད་ཏེ་ཙོགས་ཤིག་ཅོ་ཨད་ན་ཏེ་ནེ་བཙོང་མཁན་ན་ཉོ་མཁན་ཉིས་ཀའི་ཀ་ཁྲིམས་ནང་བཞིན་ཏེ་ནེ་ཏེ་ཀ་ཆད་པེ་ཏེ་ནེ་ཏེ་ཟུག་ཞིག་ཡང་ང་ཏང་སིགས་ཤེ་ཌུལ་ན་ཡོད་དེ་ནོག། མ་ཚད་པེ་ཏེ་ནེ་དག་ས་ང་ཏང་གལ་ཏེ་སྐད་སུ་ཞིག་གི་ང་ཏང་ས་སྐྱེས་མི་རིགས་སི་ས་ཀྱད་ཅིག་སྔུན་ཇེ་ཁྱེར་ཏེ་ཡོད་ན་ཏེ་གུན་ལོགས་ཏེ་ཁྱོང་ཅེས་སི་དབང་ཆའང་ཏེ་ནེ་ང་ཏང་ཀའུན་སིལ་ལ་སལ་ཏེ་འདུག། གཉིས་པ་ང་ཏང་ས་སྐྱེས་མི་རིགས་སི་ལམ་ལུགས་སྲོལ་གུན་ཀ་ཟུག་ག་སྐྱོབ་ཅེས་ཨིན། ཏེ་ནེ་ཏེ་སྐོར་ལ་ཏེ་ནེ་གསལ་པོ་ཏེ་ན་བྲིས་ཏེ་ཡོད་དེ་ནོག། ང་ཏང་སིགས་ཤེ་ཌུལ་ལི་ནང་ཁུག་ག་ཏེ་ནེ་ཀ་ཟུག་ང་ཏང་རང་ཁྲིམས་ཡོད་ཡུལ་ལི་ནང་ཁུག་ག་ཁྲིམས་ཡོད། ཏེ་ནང་བཞིན་ཀ་སི་ཊ་མ་རི་ལོས་ཞུ། ཏེ་ཀ་སི་ཊ་མ་རི་ལོས་པོ་ང་ཏང་རང་ནང་བཞིན་དུ་ཁེ་ཏེ་ན་ཉུན་ཅོ་ཅེས་ཡ་དགོས་འདོམས་གུན་བཅུག་ཉན་ཅེས་ཡང་མི་ཉན་ཅེས་གུན་ང་ཏང་འཐེན་ཉན་ཏེ་ནོག། སོང་པ་སང་ང་ཏང་ར་སྤྱི་ཚོགས་སི་ནང་ཁུག་དེ་རིང་ལམ་ལུགས་སྲོལ་བཟང་པོ་མ་མང་པོ་ཞིག་ཡོད་དེ་ནོག། ཀ་བོའི་དེ་རིང་ཚོགས་པ་ལ་དྭགས་སི་ཡར་རྒྱས་སི་ནང་ཁུག་ག་ཏེ་ནེ་མ་ཁག་ཆེན་མོ་ཞིག་ལེན་ཏེ་ཡོད་དེ་ནོག། ཏེ་ནེ་དེ་རིང་ང་ཏང་ལ་དྭགས་སི་ནང་ཁུག་ལམ་ལུགས་སྲོལ་རྩོག་པོ་རེ་ཡང་ཡོད་དེ་ནོག། ཀ་གུན་ང་ཏང་འི་སིགས་ཤེ་ཌུལ་ལི་ནང་ཁུག་ང་ཏང་ཀའུན་སིལ་ལ་དབང་ཆ་ཡོད་དེ་ནོག། ཏེ་ཀ་ཁྲིམས་མཛད་དེ་ཏེ་ནེ་ཏེ་གུན་མེད་མཁན་ཅོ་ཉན་ཏེ་ནོག། ཡ་ཁྲིམས་མཉམ་པོ་ཏེ་ནེ་ཏེ་གུན་ཤེད་ཅ་ནང་ཅོ་ཉན་ཏེ་ནོག། སོང་པ་སང་ཏེ་ནེ་ང་ཏང་ངི་ལམ་ལུགས་སྲོལ་སྲུང་ཅེས་སི་ནང་ཁུག་སིགས་ཤེ་ཌུལ་ལི་ནང་ཁུག་ཏེ་ནེ་ང་ཏང་ངི་འདོད་དོན་ནང་ང་ཏེ་ལམ་ལུགས་སྲོལ་གུན་ཏེ་ནེ་ཡར་རྒྱས་ཁྱེར་ཉན་ཅེས་སི་ཏེ་ནེ་སྐབས་འདུག། ཏེ་ནེ་ཁོར་ཡུག་གི་ཐོག་པོ་ནེ་ཞུ་ན། ཏེ་ནེ་ཁོར་ཡུག་པོ་ཁེ་ཏེ་ན་ལ་དྭགས་སི་མ་ཟུར་པོ་ཞིག་ཡོད་དེ་ནོག། དག་ས་ཏེ་ནེ་ཀ་ཟུག་འཛམ་གླིང་གང་པོའི་ནང་ཁུག་གློ་བལ་ཝར་མིང་ངི་བཞག་སྟེ་ཏེ་ནེ་ལ་དྭགས་སི་ཁོར་ཡུག་པོ་ལོ་ན་བསྟུན་ཏེ་ཏེ་ནེ་ང་ཏང་རྩོག་པོ་ཆེ་ནང་ཡོད་དེ་ནོག། སོང་པ་འི་ཁོར་ཡུག་པོ་སྐྱོབ་དགོས་ཤེས། ཁོར་ཡུག་པོ་གཙང་མ་ལུ་བོར་དགོས་ཤེས་སི་ཏེ་ནེ་ཁག་ཁུར་ཆེན་མོ་ཞིག་ཡོད་དེ་ནོག། ཀ་བོ་ཁེ་ཏེ་ན་ང་ཏང་རྩ་ཁྲིམས་སི་ལེའུ་དྲུག་པའི་ནང་ཁུག་ག་ཏེ་ནེ་ང་ཏང་དབང་ཆ་ ཀའུན་སིལ་ལ་དབང་ཆ་ཡིན་འགྲོ། ང་ཏང་ཡུལ་ལེ་ལྡ་ནེ་ཀ་ཏེ་ནེ་ང་ཏང་ཡུལ་ལེ་ཚོགས་པ་གུན་ན་དབང་ཆ་ཡིན་འགྲོ། ཏེ་ཚང་མ་ང་ཏང་རྩ་ཁྲིམས་སི་ལེའུ་དྲུག་པའི་ནང་གསལ་ཏེ་ཡོད་དེ་ནོག། དེ་རིང་ཞུ་ཅེས་ལ་ང་ཏང་རྐྱང་མ་ཞིག་བཅད་ད་ལའང་ཏེ་ནེ་ང་ཏང་ཡུལ་ལེ་ལྡ་ནེ་ཚོགས་པ་གུན་ན་དྲི་དགོས་ས། སོང་པ་སང་ཡོང་ཅེས་ཅན་ནི་དུས་གུན་ནི་ནང་ཁུག་ག་ཏེ་ནེ་ང་ཏང་ངི་ལ་དྭགས་སི་ནང་ཁུག་ག་གཏེར་མ་མང་པོ་ཞིག་ཡོད་དེ་ནོག། མའི་ནིང་ངི་སྐོབ་མ་མང་པོ་ཞིག་ཡོད་དེ་ནོག། ནེ་ཅུ་རལ་རི་སོར་སེས་ཤིག་མང་པོ་ཡོད་པ་སང་ཏེ་ནེ་ཏེ་གུན་ཏེ་ནེ་ང་ཏང་ངི་གཏེར་གུན་ང་ཏང་ངི་ལ་དྭགས་ནེ་ཨང་བ་ཕིངས་ཏེ་ཁྱེར་མི་བཅུག་ཅེས་སི་ཕིའ་ལ་དྭགས་སི་ཁོར་ཡུག་གུན་སྐྱོབས་ཏེ་བོར་ཅེས་སི་ཕིའ་ཏེ་ནེ་རྩ་ཁྲིམས་སི་ལེའུ་དྲུག་པ་མ་ཁག་ཅན་ཡིན་ནོག། ངས་ང་རང་ངི་བསམ་ཚུལ་ཅིག་ཅིག་ངས་མངོན་བཅུག་དགོས་ཤེས་ཁག་ཅན་ཚོར་ར་རག། དེ་རིང་མགྱོགས་པ་ནང་ཏེ་ནེ་ང་ཏང་བི་ལཱས་པུར་ལེ་རེལ་ཝེ་དག་ས་སེང་ཤན་སོང་སྟེ་ཡོད་དེ་ནོག། ཏེ་ནང་བཞིན་ཐོ་རེ་ང་ཏང་རྒྱ་གར་རི་རེལ་བོ་ཁྱེར་ཏེ་ན་ལ་དྭགས་ལ་ལེབས་ཏེ་སྟིང་པོ་ནེ་ཏེ་ནེ་དེ་རིང་ལ་དྭགས་སི་ནང་ཁུག་ཏེ་གཏེར་གུན་ནི་ཟུག་གུན་གྱུར་ཆ་ཅིག་ནང་ཉམ་པོ་ཏེ་ནེ་ཁོང་ཨི་ཀ་ནེ་ལ་དྭགས་སི་གཏེར་གུན་ཏེ་ནེ་རྒྱ་གར་རི་ཡང་ཡུལ་ཁག་གུན་ནི་ནང་ཁུག་ཁྱེར་ཅེས་ལ་མ་ལ་མོ་ཆ་ཅེས་ཟེར་ནོག། ཏེ་མ་ཚད་པའི་ཏེ་ནེ་དག་ས་རྒྱ་གར་ལ་ཏེ་དགོས་འདོད་མ་ཡོད་དེ་ནོག། དེ་རིང་ང་ཏང་རྒྱ་གར་རི་ཨི་ཀོ་ནོ་མི་ཞུ་ན་ཏེ་གུན་ནི་ནང་ཁུག་ག་ཨི་གཏེར་གུན་ནི་ཏེ་ནེ་ཡར་རྒྱས་ཁྱོང་ཅེས་སི་མ་ཏེ་ནེ་སྐབས་སུ་ཡོད་དེ་ནོག། སོང་པ་ལ་དྭགས་སི་ཨི་གཏེར་གུན་ང་ཏང་སྐྱོབས་ཏེ་བོར་ར་ལ་ལ་དྭགས་སི་ཁོར་ཡུག་སྐྱོབས་ཏེ་བོར་ར་ལ་ཏེ་ནེ་སིགས་ཤེ་ཌུལ་ལི་ཏེ་ནེ་ནང་ཁུག་ག་ཏེ་ང་ཏང་སྐྱོབ་ཅེས་སི་དབང་ཆ་ཡོད་དེ་ནོག། བཞི་པ་ཏེ་ནེ་ང་ཏང་ཚོང་འབྲེལ་ལི་ཐོག་པོ་ནེ་ཞུ་ན་ཏེ་ནེ་སིགས་ཤེ་ཌུལ་ལི་ནང་ཁུག་ག་ཏེ་ནེ་ང་ཏིའི་ཀའུན་སིལ་ལ་དབང་ཆ་སལ་ཏེ་ཏེ་ནེ་ནོན་ཊྲའི་བལ་ཀ་ས་སྐྱེས་མི་རིགས་མན་ཏེ་མི་གུན་ལ་ཏེ་ནེ་ཧོལ་སེལ་ལི་ཏེ་ནེ་བིས་ནེས་ཨིན་འགྲོ་རི་ཊེལ་ལི་བིས་ནེས་ཨིན་འགྲོ་ཅིའི་ཐོག་པོ་ནེ་ང་ཏང་ཅིའི་ས་མན་ཚང་མའི་ཀ་ང་ཏང་དགག་བྱ་ཡོད་དེ་ནོག། མ་ཚད་པའི་ཏེ་ནེ་ཏེ་ཀ་ང་ཏང་ལའི་སེན་སི་སལ་ཅེས་སི་དབང་ཆ་ཡ་ང་ཏང་ཊེགས་སི་དབང་ཆ་ཟེར་ཙོགས་ཅི་ཚང་མ་ཏེ་ནེ་དག་ས་ང་ཏང་ཀའུན་སིལ་ལི་ལག་ག་ཡོད་དེ་ནོག། སོང་པ་སིགས་ཤེ་ཌུལ་ལི་ང་ཏི་ཀའུན་སིལ་བོ་ང་ཏང་ཤུགས་ཅན་ཤེད་ཅན་ཅོ་ཅེས་སི་ནང་ཁུག་མ་རོགས་ཆེན་མོ་ཞིག་ཡོད་དེ་ནོག། སོང་པ་ལས་སྣེ་ཐོག་པོ་ནེ་ཞུ་ན་ཀ་ཟུག་བོ་ཌོ་ལེན་ནི་ནང་ཁུག་ག་ཁོང་སབ་ཇེཀྚ་40འི་ཀ་ཁྲིམས་ཅོ་ཅེས་སི་དབང་ཆ་ཡོད། ཏེ་ནང་ནེ་ང་ཏང་ལས་སྣེ་ཐོག་པའི་ཀ་ཁྲིམས་ཅོ་ཅེས་སི་དབང་ཆ་ཡོད་དེ་ནོག། སོང་པ་ཁོང་ངི་ན་སེ་ཀ་ཏེ་ནེ་སྲུང་སྐྱོབ་པོ་ཀ་ཟུག་ཞིག་འདུག་ཞུ་ན་ཁོང་ངི་ནོན་གེ་ཛེ་ཊེཌ་པོསྚ་ནོན་གེ་ཛེ་ཊེཌ་ཙམ་ཞིག་ལས་སྣ་ཡོད། ཏེ་ཚང་མ་ཁྱེར་ཏེ་ན་ཁོང་ངི་ཀའུན་སིལ་ལི་ནང་ཁུག་ག་ཡོང་འདུག། ཏེ་ནེ་ཀའུན་སིལ་ལི་ནང་བཞིན་ཏེ་ནེ་དེ་རིང་ང་ཏང་ས་སྐྱེས་མི་རིགས་ས་ཙམ་ཞིག་ལས་སྣ་བཏང་ཅེས་ཨིན། མན་ཁན་གུན་ན་ཙམ་ཞིག་ལས་སྣ་བཏང་ཅེས་ཨིན། ཏེ་བོ་ཁོང་ངི་འདྲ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 ་བགོས་ཏེ་སལ་འདུག། ཏེ་ནེ་མ་ཚད་པའི་ཏེ་ནེ་དེ་རིང་ང་ཏང་ཡོན་ཏན་ནི་ཐོག་པའི་ཀ་ཏེ་ནེ་ང་ཏང་སྐུལ་ཡོད་འགྲོ་ཀོ་ལེ་ཇེས་ཡོད་འགྲོ་ཡུ་ནི་ཝར་སི་ཊིས་ཡོད་འགྲོ། ཏེ་ཚང་མའི་ནང་ཁུག་ཨང་ང་ཏང་ས་སྐྱེས་མི་རིགས་རྣམས་ས་སྐྱེས་མི་རིགས་མན་ཁན་ཊྲའི་བལ་མི་མན་ཁན་གུན་ལ་ཏེ་ནེ་ཁོང་ངི་རི་ཛར་ཝེ་ཤན་གུན་འདྲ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 ་ཀ་ཙམ་ཞིག་ང་ཏང་དབང་ཆ་ཏེ་ཙམ་ཞིག་ཚུལ་ལ་ཏེ་ནེ་ཁོང་བགོས་ཏེ་སལ་འདུག། སོང་པ་སང་ང་ཏང་ངི་ཀའུན་སིལ་ལའང་ཐོ་རེ་རྩ་ཁྲིམས་སི་ལེའུ་དྲུག་པའི་ནང་ཁུག་ཏེ་དབང་ཆ་ཏེ་ཁྲིམས་ཅོ་ཅེས་སི་དབང་ཆ་ཐོབ་ཅེས་ཨིན་ནོག། ཀ་བོའི་ཀ་ནེ་ང་ཏང་ངི་ས་ཀྱད་དེ་བབས་ན་བསྟུན་ཏེ་མི་རིགས་ཙམ་ཞིག་ང་ཏང་ཡོད། ཏེ་ཧི་སབ་པའི་ཀ་ཏེ་ནེ་དེ་རིང་ང་ཏང་འདྲ་འདྲ་ཅོས་ཏེ་ལས་སྣ་གུན་བགོས་ཏེ་སལ་ཉན་ཅེས་ཡོད་དེ་ནོག། ཡང་སྤེ་ར་ཁག་ཅན་ཅིག་ཏེ་ནེ་ང་ཏང་ངི་སིགས་ཤེ་ཌུལ་ཡོད་སའི་ན་སེ་གུན་ནི་ནང་ཏེ་ནེ་ས་སྐྱེས་མི་རིགས་མན་ཁན་ནི་མི་མང་གུན་ལ་ཏེ་ནེ་ཐོབ་རིའི་ཐོབ་ཐང་གུན་འདྲ་འདྲ་ཐོབ་ཐུབ་པ་མི་ནུག་ཞུས་ཏེ་ཏེ་ནེ་ང་ཏང་ཐེ་ཚོམ་མང་པོ་ཞིག་ཡོད་དེ་ནོག། ཏེ་ཀ་ལན་བོ་ཁྱེར་ཏེ་ན་དེ་རིང་ང་ཏང་བོ་ཌོ་ལེན་ནི་སྤེ་ར་བཞག་དགོས་ཤེས་ཁག་ཅན་འདུག་བསམ་མ་རག། ཏེ་ནེ་བོ་ཌོ་ལེན་ནི་ནང་ཁུག་གང་ཏེ་ནེ་ང་ཏང་ས་སྐྱེས་མི་རིགས་མན་ཁན་ནི་རིགས་མ་མང་པོ་ཞིག་ཡོད་དེ་ནོག། སོང་པ་ཁོང་ངི་མི་རིགས་ནང་བསྟུན་ཏེ་མི་མང་སི་གྲངས་ཀ་ནང་བསྟུན་ཏེ་ཏེ་ནེ་ཁོང་ང་སྲིད་དི་ཐོག་པོ་ནེ་ང་ཏང་རི་ཛར་ཝེ་ཤན་ཨིན་འགྲོ། ཡ་ཏེ་ན་ཙོགས་ལ་ཏེ་ནེ་ལས་སྣེ་ཐོག་པོ་ནེ་ཨིན་འགྲོ། ཏེ་ནེ་སྤེར་ན་ཏེ་ནེ་བོ་ཌོ་ལེན་ནི་ནང་ཁུག་ཏེ་ནེ་ཀའུན་སིལ་ལི་སིཊ་46ཙམ་ཡོད་དེ་ནོག། ཀ་བོའི་ནང་ཁུག་ག་ཏེ་ནེ་སིཊ་ལྔ་བོ་ཁྱེར་ཏེ་ན་དམིགས་བསལ་ལི་ཁོང་རང་ངི་ཕི་ཡ་ཀ་བོ་ནོན་ཊྲའི་བལ་ས་སྐྱེས་མི་རིགས་མན་ཁོང་ངི་ཕི་ཡ་ཏེ་ནེ་རི་ཛརབ་ཅོས་ཏེ་ཁོང་ངི་ཕི་ཡ་བོར་ཏེ་ཡོད་དེ་ནོག། ཏེ་ན་ཙོགས་ལ་ཏེ་ནེ་ཡང་སིཊ་ལྔ་བོ་ཁྱེར་ཏེ་ན་སུ་ཞིག་ཡོངས་ཏེ་ཏེ་ནེ་ང་ཏང་ཏེ་ཀ་འདེམས་བསྐོ་ས་ལངས་ན་འགྲིག་ཏེ་ནོག། ཏེ་ཀ་ནེ་ང་ཏང་ཏེ་བོ་ཧ་གོ་ནོག། ཏེ་ནེ་ང་ཏང་ངི་ས་ཆ་ཞིག་གི་ནང་ཏེ་ནེ་ས་སྐྱེས་མི་རིགས་མན་ཁན་ནི་རིགས་གུན་ནང་ཏེ་ནེ་འདྲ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 ་ཏེ་ནེ་ཁོང་ཐོབ་རིའི་ཐོབ་ཐང་ཏེ་ནེ་རྩ་ཁྲིམས་སི་ལེའུ་དྲུག་པའི་ནང་ཁོང་ཐོབ་ཉན་ཅེས་ཡོད་དེ་ནོག། ཡང་སྤེ་ར་ཅིག་ཅིག་དེ་རིང་ང་ཏང་ལ་དྭགས་སི་ནང་ཁུག་ས་སྐྱེས་མི་རིགས་སི་རིགས་མ་མང་པོ་ཞིག་ཡོད་དེ་ནོག། ཧ་ལམ་ང་ཏང་ལ་དྭགས་སི་ནང་ཁུག་ 100ཙམ་ཡོད་དེ་ནོག། ཏེ་ང་ཏང་ས་སྐྱེས་མི་རིགས་ཁ་ཅིག་ཏེ་ནེ་ང་ཏང་ནང་བ་སྐྱར་ཏེ་སལ་དགོས་ཤེས་ཡོད་དེ་ནོག། ཏེ་ནེ་ཏེ་ཙོགས་སེ་ཏེ་ནེ་ང་ཏང་ས་སྐྱེས་མི་རིགས་གུན་ལ་དེ་རིང་ང་ཏང་སིགས་ཤེ་ཌུལ་ལི་ནང་ཁུག་ ལེཕ་ཊེ་ནེན་ག་ཝར་ནར་དག་ས་ང་ཏང་ལ་དྭགས་སི་སྤེ་ར་བཞག་ན་ལེཕ་ཊེ་ནེན་ག་ཝར་ནར་ཡོད་དོ། སོང་པ་ཁོང་ང་དབང་ཆ་ཁོང་ངི་དབང་ཆའི་ནང་བཞིན་ཏེ་ནེ་ཨི་ཙོགས་སེ་ཀ་ས་སྐྱེས་མི་རིགས་ཀུན་ན་ནང་བ་སྐྱར་ན་སལ་དགོས་ཤེས་ཟེར་ཏེ་གུན་ནི་ཕི་ཡ་ཏེ་ནེ་དམིགས་བསལ་ལེ་ཁོང་ངི་རི་ཇི་ནལ་ཀའུན་སིལ་ཅིག་ཁོང་ངི་ཕི་ཡ་ཀའུན་སིལ་ཡང་ཅིག་སོ་མེག་ང་ཏང་ཅོ་ཉན་འདུག། ཏེ་ནེ་པན་ཅ་ཡད་དི་ཐོག་པོ་ནེ་ཞུ་ན་དེ་རིང་མང་པོ་ཞིག་ཐེ་ཚོམ་སྟོན་འདུག། ང་ཏང་པན་ཅ་ཡད་ལ་དྭགས་ནེ་མེད་ཁན་ཆ་ཅེས་ཨིན་ནོག་ཟེར་ཁན་ཅིག། སིགས་ཤེ་ཌུལ་ཡོད་ན་པན་ཅ་ཡད་ལ་ཤུགས་མེད་ཀྱག་ཟེར་ཁན་ཅིག། ཏེ་ནེ་ཀ་ཟུག་ང་ཏང་སིགས་ཤེ་ཌུལ་ལི་ནང་ཀོ་སེལ་ལད་ན་ཏེ་ནེ་སིགས་ཤེ་ཌུལ་ན་གསལ་པོ་ཏེ་ན་བྲིས་ཏེ་འདུག། པན་ཅ་ཡད་དི་ཐོག་པའི་ཀ་ང་ཏང་ཀ་ཟུག་ག་ལ་རྩིས་འགྲུལ་བཅུག་ཅེས་ཨིན་ཏེ་པུ་ར་ཀའུན་སིལ་ལ་དབང་ཆ་སལ་ཏེ་འདུག། སོང་པ་སང་དག་ས་ང་ཏང་བྱང་ཤར་ཕྱོགས་སི་ཏེ་ནེ་ཡུལ་ལྗོངས་གུན་ནི་སྤེ་ར་བཞག་ན་ཏེ་ནེ་ཁོང་ངི་ཨ་ཀ་ཏེ་ནེ་པན་ཅ་ཡད་གུན་དག་ས་མང་པོ་ཇ་ག་མང་པོ་ཨ་མན་དག་ས་མ་ཁྱོང་ཡོད་དེ་ནོག། ཏེ་མི་ཁྱོང་ཅེས་སི་རྒྱབ་པོ་ནེ་ཁོང་ཁོང་རང་གུན་ནི་ས་ཆའི་བབས་ན་བསྟུན་ཏེ་ཁོང་རང་དགོས་འདོམས་ན་བསྟུན་ཏེ་ཏེ་ནེ་ཁོང་མ་དགོས་ས་དག་ས་ཚོགས་པ་མ་ཁྱོང་བོར་ཏེ་ནོག། ཁོང་རང་གུན་ནི་ཡུལ་ལི་ནང་ཁྲིམས་ཤིག་ཡོད་དེ་ནོག། ཡུལ་ལི་ཁྲིམས་སྲུང་ཁན་ཞིག་ཡོད་དེ་ནོག། ཏེ་ན་ཙོགས་ལ་ཡུལ་ལི་ནང་ཀོ་ཚོགས་པ་ཡོད་དེ་ནོག། ཏེ་ཚོགས་པ་གུན་ཤེད་ཅན་ཅོ་ཅེས་སི་ཕི་ཡ་དེ་རིང་ཚོགས་པ་ཏེ་ནེ་པན་ཅ་ཡད་ཁོང་ངི་མ་ཁྱོངས་པིན་ཞུ་རུག། སོང་པ་སང་ད་དག་ས་ཏེ་ནེ་ང་ཏང་པན་ཅ་ཡད་ན་འབྲེལ་ཏེ་ཏེ་ནེ་གཙོ་གཞུང་གི་ཕྱོགས་ནེ་ཙམ་ཞིག་དག་ས་ང་ཏང་ཕན་ཌས་ཡོང་ང་ཏེ་གུན་གཟིགས་ཏེ་ཏེ་ནེ་དག་ས་ཁོང་ངི་ཡང་གོ་མ་ནེ་ཏེ་ནེ་པན་ཅ་ཡད་གུན་ཡང་སྐྱར་ཁོང་ངི་ཡུལ་གུན་ནི་ནང་ཁྱོང་ཅེས་སི་ཏེ་ནེ་ཁོང་བརྩོན་འགྲུས་ཅོ་ཨིན་འདུག། སོང་པ་སང་སིགས་ཤེ་ཌུལ་ན་པན་ཅ་ཡད་མེད་ཁན་ཆ་ཅེས་ཤིག་མ་ནེ་མེད་དེ་ནོག། སིགས་ཤེ་ཌུལ་ན་ད་རུང་པན་ཅ་ཡད་གུན་ཀ་ཟུག་དབང་ཅན་ཤུགས་ཅན་ཅོ་ཨིན་ནན་ཏེ་གུན་ནི་ཏེ་ནེ་ང་ཏང་དབང་ཆ་བོ་དག་ས་ཀའུན་སིལ་ལ་སལ་ཏེ་ཡོད་དེ་ནོག། ཏེ་ན་ཙོགས་ལ་ལེ་ཏེ་ནེ་དཔོན་པོ་གུན་ཧ་ལ་IAS ཨོ་ཕི་སར་གུན་ཏེ་ནེ་དེ་རིང་ང་ཏང་ཀའུན་སིལ་ལི་ནང་ཀོ་ཡོང་བ་མི་ནུག་ཞུ་རུག། ཏན་ཏན་ལ་ཏེ་ནེ་ IAS ཨོ་ཕི་སར་གུན་དག་ས་ང་ཏང་ཀའུན་སིལ་ལི་ནང་ཀོ་ཡོང་བ་མ་ནུག། ཨིན་ན་ཡང་ཁོང་ངི་ང་ཏང་པོས་ཊིང་ཞུ་ན་ཡ་ཁོང་ངི་ཊྲན་སི་ཕར་གུན་ཁྱེར་ཏེ་ན་ང་ཏང་ཀའུན་སིལ་ནང་བསྟུན་ཏེ་ཀའུན་སིལ་ལ་དྲིས་ཏེ་ཏེ་ནེ་ང་ཏང་ཡུལ་ལྗོངས་གུན་ནི་ནང་སྐོ་ནོག། ཡང་ང་ཏང་རྩ་ཁྲིམས་སི་ལེའུ་དྲུག་པའི་ནང་ཀོ་དབང་ཆ་རྩ་ཅན་ཅིག་ཞུ་ན་ཏེ་ནེ་ང་ཏང་ཙམ་ཞིག་པར་ལི་མེན་ཊི་ནང་ཀོ་ཨེཀ་ཊ་པཱས་ཆད་ཡ་ང་ཏང་སིགས་ཤེ་ཌུལ་ཡོད་སའི་རྒྱལ་ཁབ་ཅིག་ཡོད་ན་ཏེ་ཨེ་སེམ་བི་ལི་ནང་ཀོ་ཙམ་ཞིག་ཨེཀ་ཊ་པཱས་ཆད་ཏེ་བོ་ཁྱེར་ཏེ་ནང་ང་ཏང་སིགས་ཤེ་ཌུལ་ལི་ཀའུན་སིལ་ནང་ཏེ་ནེ་ཏེ་ཇ་གའི་ག་ཝར་ནར་ལ་བསྟུན་ཏེ་མ་ནེ་ཏེ་ནེ་ཏེ་གུན་ང་ཏང་སིགས་ཤེ་ཌུལ་ཇ་གའི་ནང་ཁྱོང་ཆོག་ག་མ་ནོག། སྤེར་ན་ཏེ་ནེ་དག་ས་རྒྱ་གར་གཞུང་ངི་ཏེ་ནེ་ང་ཏང་ CAA ཞུས་ཏེ་ང་ཏང་ཨེཀ་ཊ་ཅིག་ན་ནིང་པཱས་ཅོས་ཏེ་ནོག། ཏེ་གུན་ཁྱེར་ཏེ་ན་དག་ས་ཨི་སིགས་ཤེ་ཌུལ་ལི་ན་ས་གུན་ནི་ཀ་ཏེ་ནེ་མེད་དེ་ནོག། དེ་རིང་ང་ཏང་སིགས་ཤེ་ཌུལ་ནང་འབྲེལ་ཏེ་སྤ་སྤེ་བོ་ར་ཅིག་ནང་ཉམ་པོ་ཏེ་ནེ་ཁ་ཅིག་གི་ཏེ་ནེ་ང་ཏང་ཨར་ཊི་ཀལ་ 371 ཞུ་བ་ཙོགས་ཏེ་ནེ་ཌོ་མི་སའིལ་ལོ་ཞུ་བ་ཙོགས་སེ་ཏེ་ནེ་སིགས་ཤེ་ཌུལ་ལི་ཚ་བོ་ཏེ་ནེ་དག་ས་ཟེར་རིན་ཡོད་དེ་ནོག། ཏེ་ནེ་ངས་ཏེ་ཀ་ཚིག་གཉིས་གསུམ་ཞུ་དགོས་ཤེས་ཁག་ཅན་ཚོར་ར་རག། དེ་རིང་ཨར་ཊི་ཀལ་ 371 ཞུ་ན་ཏེ་ནེ་ཨར་ཊི་ཀལ་ 371 དེ་རིང་རྒྱ་གར་རི་རྒྱལ་ཁབ་ 10 ཞིག་ཙམ་ཅིག་ན་ཡོད་དེ་ནོག། ཏེ་ནེ་ཨར་ཊི་ཀལ་ 371A ནེ་བཏང་སྟེ་རྗེས་ཚོགས་པའི་ཀ་ཏེ་ནེ་ང་ཏང་དབང་ཆ་ཨ་ལག་ཨ་ལག་མ་ལམ་ན་མི་ན་ཚང་སལ་ཏེ་ཡོད་དེ་ནོག། ཇ་ག་ཁ་ཅིག་ག་ཡ་རྒྱལ་ཁབ་ཁ་ཅིག་ག་ལས་སྣེ་ཐོག་པོ་ནེ་ང་ཏང་ཁྲིམས་ཅོ་ཅེས་སི་དབང་ཆ་སལ་ཏེ་ནོག། ཇ་ག་ཁ་ཅིག་ག་ཁོང་རང་ཡང་ཡུལ་ལྗོངས་ཁ་ཅིག་ཡར་རྒྱས་ཅོ་ཅེས་སི་ནང་ཀོ་དབང་ཆ་སལ་ཏེ་ནོག། སོང་པ་སང་ཨར་ཊི་ཀལ་ 371 ཅི་ས་ནར་གུ་ནེ་ང་ཏང་དགོས་ཤེས་ཅན་ནི་ཏེ་ནེ་དབང་ཆ་ནང་སྲུང་སྐྱོབ་པོ་སལ་ཐུབ་པ་མེད་དེ་ནོག། ག་ཟུག་ག་ཏེ་ནེ་ང་ཏང་ཨ་རུ་ན་ཅལ་ལི་སྤེ་ར་བཞག་ན་ཏེ་ནེ་ཨ་རུ་ན་ཅལ་ལི་ཁོང་རང་ནང་ལོགས་ནེ་མོལ་ཏེ་ཡོད་དེ་ནོག། དེ་རིང་ཁྱེར་ཏེ་ན་ཨ་རུ་ན་ཅལ་ལི་ན་ 371H ཞུ་ཁན་བོ་ཡོད་དེ། ཨིན་ན་ཡང་ཁོང་ངི་ས་ཆ་ནང་ཁོང་ངི་ལམ་ལུགས་སྲོལ་ན་ཅི་ཚང་མ་ཏེ་ན་སྲུང་སྐྱོབ་མཐར་འཁྱོལ་པོ་མཛད་ཐུབ་པ་མི་ནུག་ཞུས་ཏེ་ཏེ་ཕི་ཡ་ཏེ་ནེ་ཨ་རུ་ན་ཅལ་གམ་དོ་ང་ཏང་ཨ་རུ་ན་ཅལ་རྒྱལ་ཁབ་གང་མ་བོ་ཁྱེར་ཏེ་ན་སིགས་ཤེ་ཌུལ་ལི་ནང་ཀོ་བ་ཏེ་ནེ་སལ་ལ་མཛད་ཟེར་ཏེ་ཏེ་ནེ་དང་རེ་ཟོ་ལུ་ཤན་པཱས་ཅོས་ཏེ་ནོག། ཏེ་ཀ་ནེ་ང་ཏང་རྒྱུས་ཆ་ནོག། ཏེ་ནེ་དེ་རིང་བདེན་པ་ན་ང་ཏང་ཨར་ཊི་ཀལ་ 371 ནི་ནང་ང་ཏང་དབང་ཆ་གུན་ཏེ་ནེ་འདྲ་འདྲ་སྒྲུབ་ཐུབ་པ་མི་ནུག། ཏེ་ན་ཉམ་པོ་ཉམ་པོ་ཏེ་ནེ་སིགས་ཤེ་ཌུལ་ཙམ་ཞིག་ཁག་ཅན་ཨིན། དེ་རིང་ང་ཏང་ཨ་རུ་ན་ཅལ་ལི་ནང་ལོགས་ནེ་མོལ་ཁན་ནང་བཞིན་ཧ་གོ་ཅེས་ལ་གསལ་པོ་ཨིན་ནོག། ཌོ་མི་སའིལ་ལོ་ཞུ་ཁན་བོ་ཁྱེར་ཏེ་ནང་ང་ཏང་མ་ནེ་ཐེ་ཚོམ་ཆ་དགོས་ཤེས་མ་ནོག། ཏེ་བོ་ཁྱེར་ཏེ་ནང་རྩ་ཁྲིམས་སི་སྲུང་སྐྱོབ་པོ་ཁྱེར་ཏེ་ནང་ཐག་ཆད་དེ་ནང་མ་ནོག། ཌོ་མི་སའིལ་ལོ་བོ་ཁྱེར་ཏེ་ནང་ང་ཏང་ས་ཆ་ཞིག་གི་མི་ང་ཏང་ས་ཆའི་མི་རིགས་པོ་ཨི་ཀ་སུ་བཞུགས་ས་ཟེར་ཁན་ནི་ཏེ་ཚོ་ ང་ཏང་ངོ་རྟགས་པོ་སལ་ལ་ནོག། སོང་པ་སང་ཏེ་ངོ་རྟགས་སི་ཚུལ་བེ་ཀ་ཏེ་ནེ་ང་ཏང་ཨི་ཀ་བོ་ཊིང་རའིཊས་ཨིན་འགྲོ། ང་ཏང་འདེམས་བསྐོ་འཕང་ཅེས་སི་དབང་ཆ་ཨིན་འགྲོ། ཏེ་ན་ཙོགས་ལ་གཞན་ཡང་ཙམ་ཞིག་ང་ཏང་ཏེ་ས་ཆའི་མི་རིགས་ཨིན་ཁན་བེ་ང་ཏང་དབང་ཆ་ཐོབ་པ་ཏེ་ཐོབ་བཅུག་ཅེས་སི་ཏེ་ནེ་ང་ཏང་ཐབས་ཤིག་ཨིན་ནོག། སོང་པ་སང་ང་ཏང་ཌོ་མི་སའིལ་ལོའི་ཀ་ནེ་མ་ནེ་ང་ཏང་མཐར་འཁྱོལ་བའི་སྲུང་སྐྱོབ་ཅིག་ཐོབ་ཉན་ཅེས་མེད་དོ་ནོག། ཏེ་ནེ་སྟིང་མཇུག་པེ་ཀ་མ་འོངས་པའི་ལ་དྭགས་སི་རྒྱུད་འཛིན་ནི་ཕི་ཡ་ལ་དྭགས་པོ་ཀ་ཙོགས་ཤིག་ག་ལྟ་དིན་ཚང་མའི་སང་ཁག་ཁུར་འགན་ཁུར་ཆེ་ཤོས་པོ་ཁྱེར་ཏེ་ན་ལ་དྭགས་སི་ལ་དྭགས་སྤྲུལ་སྐུ་ནེ་ཏེ་ནེ་ཆོས་སྲིད་དི་དབུ་སྐྱོང་ཏེ་ན་ཙོགས་ལ་ལ་དྭགས་སི་ཕ་མ་གུན་ནི་ཀ་ཡོད་དེ་ནོག་སམ་མ་རག། སོང་པ་སང་བདེན་པ་ནང་དབུ་སྐྱོང་གུན་ནི་ལ་དྭགས་པོ་ལོ་གཅིག་གི་ཕི་ཡ་མན་མི་རབས་ནེ་མི་རབས་སི་ཕི་ཡ་ལ་དྭགས་པོ་བརྟན་པོ་ལེགས་པོ་ཞིག་ནང་ཏེ་ནེ་སྲུང་སྐྱོབ་ཡོད་ཁན་ཞིག་ཏེ་ཕི་ཡ་ཏེ་ནེ་སིགས་ཤེ་ཌུལ་བོ་ང་ཏང་རྩ་ཁྲིམས་སི་ལེའུ་དྲུག་པ་བོ་མ་ཁག་ཅན་ཨིན་ནོག་སམ་མ་རག། དེ་རིང་ཚག་པ་ཏེ་ནེ་སྐྱེས་བུ་དམ་པ་གུན་ནི་ཏེ་ནེ་ལ་དྭགས་གུན་བཞེངས་ཨིན་ཡོངས་ཏེ་དེ་རིང་ཚག་པ་ལ་དྭགས་པོ་བརྟན་གཞི་ཅན་ཞིག་ལ་དྭགས་ཤིག་ཡོད་དེ་ནོག། ཏེ་ནེ་མ་འོངས་པའི་ལ་དྭགས་པོ་ཁྱེར་ཏེ་ན་བདེན་པ་ནང་ང་ཏང་ཅི་ས་ནར་གུའི་ཐོག་པོ་ནེ་སྲུང་སྐྱོབ་ཅན་ཞིག་མི་རིགས་པོ་ཏེ་ནེ་གྱེན་ལ་ཁྱེར་ཅེས་ལམ་ལུགས་སྲོལ་གུན་གྱེན་ལ་ཁྱེར་ཅེས་སི་ཏེ་ནེ་ཐབས་ཕིང་དགོས་ཤེས་ཁག་ཅན་ཨིན་ནོག། སོང་པ་སང་བདེན་པའི་ནང་ཏེ་ནེ་དབུ་སྐྱོང་གུན་ནི་ལོ་གཅིག་མན་ཞག་ཁ་ཅིག་མན་ཏེ་ནེ་མི་རབས་ནེ་མི་རབས་སི་ཕི་ཡ་ཏེ་ནེ་ལ་དྭགས་པོ་བརྟན་གཞི་ཅན་ཞིག་ཏེ་ནེ་ལ་དྭགས་པོ་ལེགས་པོ་ཞིག་ལ་དྭགས་ཤིག་ལ་དྭགས་པོ་ཚད་ནང་ལྡན་པའི་ལ་དྭགས་ཤིག་དགོས་ཤེས་སི་ཕི་ཡ་ཐག་བཅད་ཅོ་དགོས་ཤེས་ཁག་ཅན་ཨིན་ནོག་སམ་མ་རག། མི་མང་གུན་ནི་ཏེ་ནེ་སིགས་ཤེ་ཌུལ་ནང་འབྲེལ་ཏེ་རྩ་ཁྲིམས་སི་ལེའུ་དྲུག་པ་ནང་འབྲེལ་ཏེ་མང་ང་ཧ་གོ་ཨིན་སམ་ན་མང་ང་ཏེ་ནེ་སྦྱང་ཨིན་སམ་མ་ན་ཏེ་ནེ་དེ་རིང་ང་ཏང་ཡོན་ཏན་ནི་ཐོག་པོ་ནེ་ཏེ་ནེ་སྐུལ་མ་མཛད་ཁན་སེག་མོ་ལེ་ཀ་དབང་ཕྱུག་ལེ་ཏེ་ནེ་མ་ཞིབ་གསལ་ཅོས་ཏེ་སིགས་ཤེ་ཌུལ་ནང་འབྲེལ་ཏེ་ཏེ་ནེ་མཚམས་མཚམས་ཅོས་ཏེ་ཁོང་ངི་བི་ཌིའོ་མ་མང་པོ་ཞིག་ཡུ་ཊུབ་བི་ཀ་མཛད་དེ་ཡོད་དེ་ནོག། ཉེ་ཞ་གུན་ནི་ཏེ་གུན་ནང་ཉེ་ཞ་སིལ་ཉན་ཏེ་ནོག་གཟིགས་ཉན་ཏེ་ནོག། ཏེ་ནེ་ངའི་ཞུ་བ་ལ་དྭགས་སི་སློབ་ཕྲུག་གུན་ནང་ཕུལ་དགོས་ཤེས་ཁག་ཅན་ཚོར་ར་རག། དེ་རིང་ཉེ་ཞ་གུན་ནི་རྩ་ཁྲིམས་སི་ལེའུ་དྲུག་པ་དེ་རིང་ང་ཏང་ཨིན་ཊར་ནེཊ་གུན་ནི་ཀ་སྤྱི་ཚོགས་དྲ་ལམ་གུན་ནི་ཀ་དག་ས་ང་ཏང་མཐོང་རྒྱུ་ཡོད་དེ་ནོག། སོང་པ་སང་ཏེ་གུན་ཉེ་ཞའི་སྦྱང་ང་མཛད་བརྟག་དཔྱད་ཅོ་མཛད་སྦྱངས་ཏེ་སྟིང་པོ་ནེ་ཉེ་ཞ་རང་ཕ་མ་ནང་ཉེ་ཞ་རང་རྒན་རྒོན་ཨ་བི་ལེ་མེ་མེ་ལེ་གུན་ན་ཤད་ད་མཛད། ཏེའོ་ཅོ་ཅིག་ནང་ཉམ་པོ་དེ་རིང་ང་ཏང་ལ་དྭགས་སི་མི་མང་གུན་ཧ་གོ་བ་ནང་ཉམ་པོ་ཏེ་ནེ་དེ་རིང་ལ་དྭགས་སི་མི་མང་གུན་ནི་བདེན་པ་ནང་ཏེ་ནེ་གཙོ་གཞུང་ང་འདོད་དོན་གུན་ཏེ་ནེ་ཤུགས་ཤན་ནང་ངར་ཤན་ནང་ཉམ་པོ་ཅོ་ཅེས་ཨིན་ནོག། མི་མང་ལ་རྒྱས་དེ་རིང་སྲིད་རྒྱབ་པ་སྐྱུར་ཏེ་ཆོས་ལུགས་ཀྱི་དབྱེ་བ་སྤངས་ཏེ་ཁྱོད་ང་ཟེར་ཁན་ནི་འགྲན་སེམས་གུན་ཕངས་ཏེ་ལེ་དཀར་གིལ་མ་ཟེར་ར། དེ་རིང་ལ་དྭགས་པའི་ཚུལ་ལ་ལ་དྭགས་སི་ཕི་ཡ་ལ་དྭགས་སི་རྩ་ཁྲིམས་སི་སྲུང་སྐྱོབ་པའི་འདོད་དོན་པོ་སིགས་ཤེ་ཌུལ་ལི་ཚུལ་ལ་དེ་རིང་ཕྱོགས་སྐྱོར་མཛད་དགོས་ཤེས་པོ་ཁག་ཅན་ཨིན་ནོག་སམ་མ་རག། ཞུ་ཅེས་ཤིག་ཡོད་མིན་ན་གཅིག་སྒྲིལ་ལ་སྟོབས་ཡོད། གཅིག་སྒྲིལ་ལ་ཁྱུད་ཡོད། གཅིག་སྒྲིལ་ཡོད་ན་མི་འགྲུབ་བྱ་བ་ཅི་ཡང་མེད་ཞུས་ཏེ། དེ་རིང་འི་བི་ཌིའོ་ནང་གུ་བ་ཆད་པ་ལྷག་པ་ནང་ནོར་འཁྲུལ་སོང་སྟེ་ཡོད་ན་དགོངས་པ་སལ་ལ་མཛད། ཨིན་ན་ནང་ཉམ་པོ་ངས་ཇུ་ཞུན། ལ་དྭགས་རྒྱལ་གྱུར་ཅིག། རྒྱ་གར་རྒྱལ་གྱུར་ཅིག། ཇུ་ལེ།